Marked a location. Help! Help! I'm being surrounded! Watch out! Help! ပဵၼ်တၢင်း ပဵၼ်တၢင်း။ ၼိုင်ႈ ပဵၼ်တၢင်းမႃး ၼိုင်ႈ ပဵၼ်တၢင်း။ Marked a location. မႂ်းႁူႉတီႈလဵဝ်ၵၼ်ၵေႃႈ။ ဢူဝ်ႇၶေႇ ဢေႃႈ မႃးယူႇၾင်ႇၼႆႉလႄႈ မႃးယူႇၾင်ႇၼႆႉလႄႈ ယူႇၾင်ႇၼိူၼ်း။ ၼႆႉ ယူႇၼႆႉ ယူႇၼႆႉ ႁၼ်မႃး ႁၼ်မႃး ႁၼ်လူႉယဝ်ႉဢႃႈ ဢဝ်လူၺ်ႈ။